ເຮລໂລ ສະວິດສະແວັບມາ EP 3 ໄປທ່ຽວຍີ່ປຸ່ນກັບທົວໄທ. ມື້ນີ້ຈະເປັນມື້ທີ່ຟຣີເດເນາະ ກໍຄືເພິ່ນຈະໃຫ້ເຮົາໄປທ່ຽວໄດ້ຕາມສະບາຍ ເຮົາຢາກຈະໄປໃສເນາະ ໂລເຄຊັນໂຕໃດແມ່ນເຮົາສາມາດໄປໄດ້ ລະອັນໃດທີ່ເຮົາບໍ່ຮູ້ ເຮົາບໍ່ເຂົ້າໃຈ ເຮົາກໍຖາມໄກເນາະ ເພິ່ນຈະແນະນຳທຸກຢ່າງ. ຄືອັນນີ້ນີ້ເຮົາຢູ່ສະຖານີລົດໄຟໃຕ້ດິນເນາະ ເປັນລົດໄຟຄວາມໄວຫັ້ນແຫຼະ ມີບັກຫຼາຍໆສາຍນະພວກເຈົ້າ. ເຫັນບໍ່ ຕອນເປີດຄລິບມາທຳອິດຫັ້ນນະ ພາກັນຢືນງົງຢູ່ ແລ້ວກໍອ່ານຢູ່ເນາະວ່າຕ້ອງເຮັດຈັ່ງໃດຫັ້ນນະ. ແລ້ວອັນຫຼັງຈາກນັ້ນ ສາຍທີ່ເຮົາເລືອກກໍຄືສາຍທີ່ຈະໄປດິສນີແລນ ແຕ່ວ່າມັນຈະອອກແລ້ວ ເຮົາກໍເລີຍຕ້ອງແລ່ນແບບນີ້ແຫຼະທຸກຄົນ. ຂ້ອຍສັບສົນແຮງ ມັນມີຫຼາຍສາຍແຮງນະ ມັນມີ JR JP JB ອີ່ຫຍັງກໍບໍ່ຮູ້ຫັ້ນນະ ແບບ ໂອ້ຍ ມັນຕ້ອງຢູ່ເປັນເດືອນ ມັນຈຶ່ງຈະເຄີຍຫັ້ນນະ ມັນຈຶ່ງຈະຊິນກັບອີ່ຫຍັງແບບນີ້ຫັ້ນນະ. ລົງມາຊັ້ນໃຕ້ດິນພີ້ໃດ໋ ມາຂຶ້ນລົດກໍໄດ້ ກະຂຶ້ນໄປເນາະ ຄົນກະບໍ່ຫຼາຍ ບໍ່ຫຼາຍພວກເຈົ້າ ຄົນອັນຢູ່ຍີ່ປຸ່ນຫັ້ນນະ ເວລາຂຶ້ນລົດໄຟນະ ບໍ່ຫຼາຍປານໃດ ຫຼືອາດຈະເປັນອັນຊ່ວງທີ່ເຮົາມາຫັ້ນນະ ມັນຖືກກັບມື້ທີ່ເຂົາເຈົ້າບໍ່ໄດ້ພັກເທດສະການອີ່ຫຍັງຕ່າງໆເບາະເນາະ ຄົນຈຶ່ງບໍ່ຄ່ອຍມີຫັ້ນນະ. ສຳລັບປີ້ລົດໄຟແມ່ນ ຫຼັງຈາກທີ່ເຮົາຂຶ້ນໄປແລ້ວຫັ້ນນະ ກະບໍ່ໄດ້ມີພະນັກງານມາກວດວ່າເຮົານັ່ງຖືກຕ້ອງບໍ່ໃດ໋. ຄືຕູ້ທີ່ຂ້ອຍນັ່ງນີ້ນະ ມີແຕ່ສາມຄົນເທົ່ານັ້ນ ມີແຕ່ຂ້ອຍກັບຄົນຕ່າງປະເທດເນາະ. ຊ່ວງທີ່ນັ່ງລົດໄຟໄປຫັ້ນເນາະ ເຮົາກະວາງກະປອກ ວາງກະເປົາ ກຽມຖ່າຍຄລິບ ກຽມຖ່າຍຮູບເນາະ. ອາກາດກະດີເນາະ ກະຄ້າຍໆຢູ່ບ້ານເຮົານີ້ແຫຼະພວກເຈົ້າ ແຕ່ແຄ່ມັນສະອາດກວ່າ ຫົນທາງສະດວກສະບາຍກວ່າ. ນີ້ທຸກຄົນ ເລີ່ມອອກເດີນທາງແລ້ວ ເຫັນບໍ່ ມີແຕ່ຄົນຕ່າງປະເທດນັ່ງຢູ່ຫັ້ນເນາະ ເຮົາກະນັ່ງຄົນດຽວຊິວໆໄປເລີຍຄ່ະ. ເມື່ອກີ້ມັນມືດ ແມ່ນລອດອຸໂມງເດີພວກເຈົ້າ. ນີ້ ຖ່າຍຮູບຖ່າຍຄລິບໄປເລີຍຄ່ະ ໜຶ່ງກຸ່ມ ຊິວໆວັນນີ້. ມື້ນີ້ແມ່ນເຮົາຈະໄປຍ່າງຊົມສວນ ກ່ຽວກັບປະຫວັດສາດ ວັດທະນະທຳອີ່ຫຍັງຂອງປະເທດຍີ່ປຸ່ນນີ້ແຫຼະເນາະ ຂ້ອຍລືມລະສະຖານທີ່ໂຕນັ້ນ. ແບບເຮົາເບິ່ງຢູ່ໃນຣີວິວເນາະ ແລ້ວກໍເລີຍໄປເຈີກັບກຸ່ມດຽວກັນທີ່ວ່າມີຄວາມຄິດຕົງກັນທີ່ຈະໄປຫັ້ນນະພວກເຈົ້າ ກໍເລີຍພາກັນໄປແວ່ຍ່າງຫຼິ້ນ ແລ້ວກະໄປເບິ່ງສວນນັ້ນກ່ອນເນາະ ແລ້ວຈຶ່ງອອກໄປດິສນີແລນ ເພາະວ່າເຮົາຈອງປີ້ອີ່ຫຍັງຢູ່ອອນລາຍລຽບຮ້ອຍແລ້ວຈ້າ. ອັນນີ້ກະນັ່ງຈ້າ ນັ່ງໄປເລີຍຊິຈ້າ. ເທຣນການແຕ່ງຕົວວັນນີ້ ເອົາຟິດວັນນີ້ ຕາມໃຈທີ່ຊອບ ເຮັດຕາຫຍິກຄົກຫຍິກເນາະ. ວ້າຍ ວ້າຍ ພວກເຈົ້າເບິ່ງແມ ສັງເກດເບິ່ງທາງນອກ. ອັນນີ້ມັນກໍຈະບອກເນາະວ່າ ມັນຮອດສະຖານີທີ່ແບບຈະຈອດແລ້ວເນາະ. ເຫັນບໍ່ພວກເຈົ້າ ທາງແຄມທາງຫັ້ນນະ ມັນກໍຈະມີບວກ ມີໜອງ ມີຫຍັງຄືບ້ານເຮົາຫັ້ນແຫຼະ. ອັນນີ້ກໍຈະມາຈອດແລ້ວເນາະ ຂີ່ໄປເຮົາກໍຊົມວິວໄປ ຊົມບ້ານຊົມເມືອງເພິ່ນເນາະ ເພາະວ່າສະອາດ ສະອາດ ແລ້ວກໍແບບແດດຮ້ອນແບບນີ້ລ້າໆໃດ໋ ແຕ່ວ່າອາກາດເຢັນ ແລ້ວກໍອາກາດດີເນາະ. ຕຶກເຂົາເຈົ້າກໍຈະເປັນແບບນີ້ ສູງກໍຈະບໍ່ສູງຫຼາຍ. ຫຼັງຈາກນັ້ນເຮົາກໍຈະມາຕໍ່ລົດໄຟອີກລອບ ຫຼັງຈາກນັ້ນເຮົາກໍຂ້າມຂຶ້ນມາເລີຍຈ້າ. ນີ້ ອັນນີ້ນີ້ແຫຼະເນາະ ທີ່ເຮົາຈະພາກັນມາຍ່າງຫຼິ້ນ. ຢູ່ນີ້ມັນຈະມີຊັອບຫຼາຍໆຊັອບເນາະ ທີ່ເປັນເຄື່ອງແບຣນຫັ້ນນະ ແຕ່ວ່າເຮົາບໍ່ໄດ້ຊື້ອີ່ຫຍັງຈັກຢ່າງດອກ ເຮົາມາແບບປະຢັດງົບນິດໜຶ່ງນະທຸກຄົນ ເຮົາຈະຈ່າຍຟຸມເຟືອຍໄມ່ໄດ້. ຄືອັນນີ້ແຫຼະເປັນສວນອຸດທະຍານແຫ່ງຊາດເນາະ ທີ່ຂ້ອຍບອກວ່າພວກຂ້ອຍຈະມາຍ່າງຢູ່ນີ້ກ່ອນ. ຮູ້ບໍ່ພວກເຈົ້າ ຄິດວ່າມັນເນື້ອທີ່ມັນໜ້ອຍ ມັນບໍ່ໄດ້ໜ້ອຍໃດ໋ ຍ່າງຈົນຂາເປ້ຍຂາລ່ອຍເນາະ. ແລ້ວກະ ແຕ່ວ່າມັນເປັນລະບຽບໃດ໋ ເຫັນບໍ່ ເມື່ອກີ້ຈ້ວຍຫັ້ນນະ ເຂົາເຈົ້າຈະເຮັດຈ້ວຍໃຫ້ແບບໄປຕາມເສັ້ນນັ້ນແຫຼະ. ຫຼັງຈາກນັ້ນເຮົາກໍຈະມາຊື້ຕົ໋ວລົດໄຟ ແລ້ວກໍມາລໍຂຶ້ນ ນີ້ໄງ ຂຶ້ນມາແລ້ວ. ຮູ້ໄໝເຮົາຈະໄປໄຫນ? ສະຖານີຕໍ່ໄປ ດິສນີແລນ. ໂອ້ມາຍກອດ ເປັນຄັ້ງແລກຂອງສັນເລີຍ ແບບມັນເຕີມເຕັມຄວາມຝັນເລັກໆໃຫ້ສັນ. ເຮີ້ຍ ດິນແດນມະຫັດສະຈັນແຫ່ງນີ້ ໃນທີ່ສຸດສັນກໍໄດ້ມາທີ່ນີ້ແລ້ວ. ທຸກຄົນດູຊິ ອັນນີ້ທາງເຂົ້າເນາະ ຖ່າຍໃຫ້ເບິ່ງຕັ້ງແຕ່ທາງເຂົ້າເລີຍເນາະ. ຄລິບມັນຈະວົກໄປວົນມາໜ້ອຍໜຶ່ງເນາະ ເພາະວ່າເຮົາມາຕັດຄລິບເກົ່າທີ່ແບບເຮົາຊອກມາຕັດຕໍ່ໃສ່ກັນຫັ້ນນະພວກເຈົ້າ. ນີ້ ອາກາດໂຄດດີໂຄດງາມເລີຍພວກເຈົ້າ ໂຄດງາມ ແລ້ວແບບສວນສະໜຸກອີ່ຫຍັງທຸກຢ່າງເນາະ ຕື່ນຕາຕື່ນໃຈຫັ້ນນະ. ມັນບໍ່ແມ່ນແຕ່ເດັກນ້ອຍທີ່ສາມາດເຂົ້າມາໄດ້ຫັ້ນນະ ມັນຜູ້ໃຫຍ່ອາຍຸສ່ຳໃດກໍສາມາດເຂົ້າມາເບິ່ງໄດ້ເນາະ ແບບມັນສານຝັນໃຫ້ເຮົາສຸດໆຫັ້ນນະພວກເຈົ້າ. EP ຕໍ່ໄປຂ້ອຍຊິພາໄປເບິ່ງວ່າຂ້ອຍເບິ່ງຫຍັງແດ່ຢູ່ໃນດິສນີແລນ. ບາຍບາຍ.